ລິເວີພູລຫົວໃສງັດແມ່ຕາຍເອົາເກຮີ ດ້ວຍຂໍ້ສະເໜີທີ່ຟາເລດຕ້ອງການ. ເມື່ອວັນທີ 30 ມິຖຸນາຍົນ, ເດີຊັນ ສື່ດັງເມືອງຜູ້ດີລາຍງານວ່າ ລິເວີພູລແຊ້ມພຣີເມຍລີກອັງກິດງັດແຜນໃໝ່ເພື່ອຄວັກຕົວ ມາກ ເກຮີ ກອງຫຼັງທີມຊາດອັງກິດຈາກຄຣິສຕັນ ພາເລດ ມາເສີມທັບຕາມເປົ້າໝາຍໃນຊ່ວງຊັມເມີນີ້. ລິເວີພູລຕ້ອງການ ມາກ ເກຮີ ມາເສີມເກມຮັບ ຫຼັງຈາກປ່ອຍຕົວ ຈາເຣວ ຄອນຊາ ໄປໃຫ້ ໄບເອີ ເລເວີຄູເຊັນ ໃນຂະນະທີ່ອະນາຄົດຂອງ ອິບຣາຮິມາ ໂກນາເຕ ກໍຍັງບໍ່ແນ່ນອນ ເນື່ອງຈາກເຈົ້າຕົວເພິ່ງປະຕິເສດຂໍ້ສະເໜີສັນຍາສະບັບໃໝ່ ເພາະບໍ່ພໍໃຈເງື່ອນໄຂຄ່າຈ້າງ. ຈັ່ງໃດກໍດີເນາະ, ຄຣິສຕັນ ພາເລດ ຢາກໄດ້ຄ່າຕົວ ມາກ ເກຮີ ບໍ່ຕ່ຳກວ່າ 50 ລ້ານປອນ ແມ້ເຫຼືອສັນຍາແຄ່ປີດຽວ, ຂະນະທີ່ລິເວີພູລພ້ອມສູ້ລາຄາບໍ່ເກີນ 45 ລ້ານປອນ. ລ່າສຸດ, ແຫຼ່ງຂ່າວເປີດເຜີຍວ່າ ລິເວີພູລຕຽມແຜນໃໝ່ດ້ວຍການສົ່ງ ເບນ ໂດກ ເປັນສ່ວນໜຶ່ງໃນຂໍ້ສະເໜີເພື່ອເຊັນສັນຍາກັບ ມາກ ເກຮີ, ເຊິ່ງປີກດຽວລຸ້ນທີມຊາດສະກອດແລນ ໄວ 19 ປີ ຖືເປັນນັກເຕະທີ່ຄຣິສຕັນ ພາເລດ ຕ້ອງການຢູ່ແລ້ວ.